ແມ່ນ ກໍເຮົາໄປວົນແລ້ວມັນທ່ຽວລູກ ຈ້າ ມາພໍ້ກັບສາວຈອມແຈມ ຫຼື ຊ່ອງຈອມແຈມ Channel ເນາະຈ້າເນາະ. ມື້ນີ້ເອົາບັນຍາກາດງົວຄອດລູກມາຝາກພໍ່ແມ່ພີ່ນ້ອງເນາະຈ້າເນາະ ຝາກແຟນເພຈເນາະຈ້າ. ເບັງລູກເບັງ ເບັງ ເບັງ ຊື່ວ່າທອງກວາວເນາະຈ້າ ແມ່ພະສີແດງ ຊື່ທອງກວາວ ຕັ້ງທ້ອງລູກແຈັກພອດເນາະຈ້າເນາະ ກຳລັງຄອດຢູ່ຈ້າ. ສີກໍຈະອອກນ້ຳຕານເຂັ້ມນິດໜຶ່ງເນາະຈ້າເນາະ. ເພິ່ນເຈັບທ້ອງກະວົນກະວາຍ ມາພໍ້ພໍດີຈ້າພີ່ນ້ອງຈ້າ. ອອກແລ້ວບັດນີ້ ຈ້າ ຂາໜ້າອອກມາແລ້ວຈ້າ ສອງຂາກຳລັງເບັງ ອ້າວ ເບັງລູກເບັງ ຄ່ອຍອອກມາແລ້ວຈ້າ. ກໍບໍ່ທັນໄດ້ເຄີຍເຫັນຄອດຈະຈັບແບບນີ້ຈັກເທື່ອເນາະຈ້າເນາະ. ເປັນຜູ້ລ້ຽງງົວມືໃໝ່ຈ້າ ກໍເລີຍເອົາມາຝາກພໍ່ແມ່ພີ່ນ້ອງເບິ່ງວ່າ ລັກສະນະງົວຄອດລູກກໍຈະປະມານນີ້ເນາະຈ້າເນາະ. ເຈັບທ້ອງນອນຄອຍເບັງຢູ່ຈ້າ. ລູກເຈົ້າແຈັກພອດ 100 ລ້ານ. ເພິ່ນຕື່ນໝໍຄື ຊົມເດີຈ້າ. ດຽວຈະເອົາບັນຍາກາດຕອນຄອດອອກມາເປັນໂຕລຽບຮ້ອຍແລ້ວນະຈ້າ ຢູ່ຂ້າງນອກໃຫ້ພໍ່ແມ່ພີ່ນ້ອງ ຍາວແດ່ເດີຈ້າ ວິດີໂອໂຕນີ້ຈ້າ. ຮອບນີ້ກໍເອົາການ ເພາະວ່າລຸ້ນ ຄອດລູກ ນຳເພິ່ນຄືກັນຈ້າ. ຄອດລູກກໍຈະຂອງ ລູກເຈົ້າແຈັກພອດ 100 ລ້ານຈ້າ. ເບັງເບັງ ກໍຈະໃຊ້ເວລາແດ່ຢູ່ເນາະຈ້າເນາະ ການຄອດລູກຂອງ ເພິ່ນກໍເບັງເຕັມທີ່ຂອງເພິ່ນຢູ່ຈ້າແມ່. ເພິ່ນເດີຈ້າ.